ሰኒ ወላማ ሓይሳም መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ ናይ እለ ሰዓት አክባር ለአቀርብ እግልኩም አድም ሳልም ሐሪሽ አና። ከሰልፍ ዐበየ ርእስ አክባር። ዮም እት መራክዝ ክልኩል እበ ገብአ ፍሑሳት ላቦራቶሪ 96 መዋጥን ኮሮና ቫይረስ ክምሰል ረክበዮም ተአከደ። ወጠንያይ እምትሓን ሳምናይ ፈስል ዮም 16 ጁን ዲብ ክለ ወጠን እግል ልትሀየብ አንበተ። መድረሰት ቴክኒክ ዊና 297 ደረሳያ አድሐረት። ምን አክባር ካርጅ፣ አሜሪካ ወእትሓድ አውሮባ ዲብ ፍንጌሆም ለዐለ ክላፋት ትጃረት እግል ልባልሖ ትፋህመው። እስራኤል እት ቅጣዕ ቀዘ ለሀለ አህዳፍ ሐረከት ሐማስ ዲቡ ለክፍ ጥያራት ወዴት። ሐፋነት ጀው ምን መራቀበት በረ ትገብእ ክምሰል ህሌት ትሸርሐ። ምን አርእስ አክባር ዲብ ተፋሲሉ ላኪን እሰልፍ ሐብሬ። ዮም 16 ጁን ዲብ መራክዝ ክልኩል አቃሊም ምግብ፣ ግብለት፣ ዐንሰበ ወአቅሊም ጋሽ ባርካ እበ ገብአ ፍሑሳት ላቦራቶሪ 96 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም 64 ዲብ አስመረ አቅሊም ምግብ፣ 13 ዲብ አቅሊም ግብለት በህለት አርበዕ ዲብ መንደፈራ፣ ሰለስ ዲብ ደቀምሐሬ፣ ሰለስ ዲብ ጸሮና፣ ክልኦት ዲብ ድባርዋ፣ ክልኦት ዲብ ሰንዐፌ፣ 10 ዲብ ከረን አቅሊም ዐንሰበ ክምሰልሁመ፣ ስዕ ዲብ አቅሊም ጋሽ ባርካ በህለት ክልኦት ዲብ ስነይ፣ ክልኦት ዲብ ገሉጅ፣ ክልኦት ዲብ አዴበራ፣ ክልኦት ዲብ ዐሊ ግድር፣ ኦሮት ህዬ ዲብ ባረንቶ ክልኩላም ምነ ለዐለው ቶም። እሊ ክእነ ዲብ እንቱ፣ ኮሮና ቫይረስ ራክቦም ለዐለ ዲብ እስብዳልያት አቅሊም ምግብ መራዐየት ዓፍየት ገብእ እግሎም ለጸንሐት 52 መዋጥን እንዴ ሐየው አስክ መሳክቦም ሱርሓም ህለው። እብ አሳስ እሊ፣ ዐደድለ እብ ኮሮና ቫይረስ ለአትጸበጠው መዋጥኒን አስክ እለ ዮም 5108 ባጽሕ ሀላ። 4538 ምን እሎም እንዴ ሐየው ለአሳርሐው፣ 17 ለትወፈው፣ 553 ህዬ አስክ እለ ዲብ እስብዳልያት ሐን መራዐየት ዓፍየት ለህለው ቶም። ውዛረት ዓፍየት 16 ጁን ሰነት 2021። ወጠንያይ እምተሓን ሳምናይ ፈስል በህለት እምተሓን ጀነራል ዮም 16 ጁን ዲብ ክለ ወጠን እግል ልትሀየብ አንበተ። ሱሌማን ዑስማን ዐቤ ዝያደት ተፋሲል ናይ እሊ ከበር እግል ለተዕሬ እግልኩም ቱ። ወጠንያይ እምተሓን ሳምናይ ፈስል በህለት እምተሓን ጀነራል ዮም 16 ጁን እት ክለ ወጠን እግል ልትሀየብ አንበተ። ምን ፈርዕ ወጠንያይ እምተሓን ውዛረት ተዕሊም መምህር ዳኒ መሐመድ እግል ኤሪና ተሀበየ ሐብሬ፣ እሊ ሐምስ ጅንስ ምህሮ ለሸምል ወአስክ ዮም 18 ጁን ለለአተላሌ እምተሓን፣ እት ቀበት ዐድ እት 402 መራክዝ ክምሰልሁመ እት ሱዳን እብ ዓመት እት 403 ክምሰል ልትሀየብ ሸርሐ። ዮም ዓመት ለአምተሐኖ ለህለው፣ እት አቅሊም ዐንሰበ 6199፣ እት አቅሊም ግብለት 16600፣ እት አቅሊም ጋሽ በርካ 8500፣ እት አቅሊም ምግብ 13600፣ እት አቅሊም ቅብለት በሐር ቀያሕ 4600፣ እት አቅሊም ግብለት በሐር ቀያሕ 800፣ እብ ዓመት ዝያድ 5000 ሙምተሐነት ክምሰልቶም ለሸርሐ መምህር ዳኒ፣ 47.2 ምእታይት ምኖም አዋልድ ክምሰልተን አፍሀማ። ለእምትሓን ወዱ እብ ንዝምት ገበይ ደርሶ ለዐለው ደረሰ ክምሰልሁመ፣ ድሩስ አምሱይ ደርሶ ለዐለው፣ አንፋር ቅዋት ድፋዕ ወብዕዳም ክምሰል ልትረከቦ እቶም እብ ተውሳክ ሐበረ። እምትሓን ጀነራል ሳምናይ ፈስል ደዓም እብ ሰበብ ፈርሀት ምን ኮቪድ 19 ለገሽለት እግል ትትከረዕ እበ ተአወጀ ሽሩጣት ክምሰል ኢትሀየበ ልትአመር። እት ምዴርየት ናቅፋ ለህሌት መድረሰት ቴክኒክ ዊና፣ እግል መደት ክልኤ ሰነት ተደርሶም ለዐለት ተስዐ አዋልድ ለልትረከበ ዲቦም 297 ደረሳይ፣ ዲብ ዮም 13 ጁን እብ ሸሃደት አድሐረት። ለትደሐረው 46 እብ አትሳናይ መካይን፣ 39 እብ ወራታት ሐጺን፣ 46 እብ ከህረበት፣ አርበዕ እብ አሽቃል ብናእ፣ 46 እብ ነጃረት፣ 36 እብ ሕዳደት፣ 24 እብ ተክጢጥ ወ20 ህዬ እብ ከራይጥ ተእሂል ለነስአው ቶም። መምህር ቃልአብ እንደ አትላ፣ እብ ከራይጥ ምህናት ለነሰው ክምሰልቶም መምህር ቃልአብ ዘርኡ ሐበረ። መምህር ቃልአብ እንደ አትላ፣ እትላ መጃገረታ ዲብ ትደቀብ መጽእ ለህሌት ዐለምና፣ ክሉ ለሳድፍ መታክል ለባሌሕ አግደ ጽዋር ዕልም ሌጠ ክምሰልቱ ዲብ ሸሬሕ፣ ደረሳ ለእግሉ ከስበው ምህናት መአንበት ክምሰልቱ እንደ ፈሀመው እግል ጠወሮቱ ዲብ ወጠንያይ ወራታት ዐማር ሐዞቶም እግል ሊደው ትፋና። ወኪል ናይለ ትደሐረው እብ ተረቱ፣ እትለ ደረጀት እለ እግል ልብጽሖ ለከድመው እግሎም ሸዕቦም ወሕኩመቶም እብ ወቀይ ፈኮም ክምሰል ፈድዎም አከደ። ዲብ መደት ግድለ ተሕሪር ዲብ ሰነት 1985 ዲብ ምድር ዲብ ምፍጋር ጸሓይ ሳሕል በህለት አራግ ድሩስ ምህናት ቴክኒክ እግል ተሀብ ለአንበተት መድረሰት ቴክኒክ ዊና፣ አስክ እለ 856 አንሳት ለልትረከበቶም፣ 3351 ደረሳይ እብ ሸሃደት ክምሰል አድሐረት ወሳይቀ ለአፍህም። መዕያ ለአሳሰ ኬዋ ዲብ አትሳናይ ካልአይት መርሐለት ጽርግያታት ፍገሪት ሰኔት ትትረከብ ምነ ክምሰል ህሌት፣ ምን ቅስም ብናእ ዐማር አቅሊም ዐንሰበ ለአትረከበት ሐብሬ ተአፍህም። ለእብ ዛይደት መሻረከት ሸዐብ ወዴሽ ልትሰርገል ለሀለ አሽቃል፣ ዲብ ዐቦት እቅትሳድ ስካን አሀምየት ውቅል ክምሰልቡ ለሐበረ፣ ዲብ ቅስም ብናእ ዐማር መስኡል ፈርዕ ካልአይት መርሐለት ጽርግያታት አሰይድ ሀይለ አስፍሃ፣ ዲብ ክሉ ምዴርያት እብ ውቅል መሻረከት ሸዐብ ወዴሽ ክል ዶለተ አትሳናይ ክምሰል ገብእ ዲብ ሸሬሕ፣ እሊ ህዬ ሰፋየት ወደማነት ከደማት መዋሰላት ዲቡ ተረት ዛይደት ክምሰልቡ ወደሐ። አራዲ አቅሊም ዐንሰበ፣ መፋግር ወመካሪት ሰበት በዝሕ ዲቡ፣ ክጡጥ መዋሰላት እብ ዓመት ናይ ካልአይት ደረጀት መርሐለት ጽርግያታት ህዬ እብ ፍንቱይ መታብዐት ትሉሊት ክምሰል ተትሐዝዩ ለሐበረ አሰይድ ሀይሌ፣ እስክ ሕሉል አሳሲ ልትረከብ እሉ፣ ለመባደረት ሸዐብ እብ ካድም ኖሱ እግል ለአደቅባ አትፋቀደ። ዲብ ደንጎበ አሰይድ ሀይሌ፣ ምን መዲነት ከረን እስክ ምዴርያት ለነስእ ክምሰሌሁመ፣ እግል እዳራት ደዋይሕ ወዐዶታት ለከይድ ወጠንያይ ጽርግያታት አትሳናይ እግል ልግበእ ቱ፣ ዲብ መፋሀመት ብጾሕ ክምሰል ሀለ ሐበረ። እት ዐድ ደርዐዳ ምዴርየት ጋለ ነፍሒ እብ ዝያድ ክልኦት ሚልዮን ናቅፋ ለአትበና መሽሩዕ ማይ ሲቶ ነዲፍ ማሌ ዮም 15 ጁን ደሐረ። ዝያደት ተፋሲል እሊ ከበር ምን ሓምድ አቡበከር። እት ዐድ ደርዐዳ ሙዲርየት ጋለ ነፍሒ እብ ዝያድ ክልኤ ሚልዮን ናቅፈ ለትበነ መሽሩዕ ማይ ሲቶ ነዲፍ እት ዮም 15 ጁን ደሐረ። ለእብ ጣቀት ጸሓይ ለሸቀ መሽሩዕ ማይ 250 በርሚል ለትጸብጥ ባስከት፣ አርበዕ ኑቃጥ ተውዜዕ ወ3450 ሜትር ለልትመደድ ዐነድር ማይ ክም ሸምል፣ መስኡል ፈርዕ ማይ እቅሊም ምግብ አሰይድ ግርማይ ተክለአብ ሐበረ። እት ዐድ ደርዐዳ ዔማት ማይ ሲቶ ሰኒ ሰበት ኢጸንሐት፣ ስካን ለባካት መሕገዝ ማይ ሲቶ ክም ዐለ እሎም ለሸርሐ ሙዲር ሙዲርየት ጋለ ነፍሒ አሰይድ መሓሪ ዮሐንስ፣ ለመሽሮዕ ክድመት ዳይመት ጀላብ እግል ለሀብ እት ዓቅቢቱ እግል ልተረዶ ትፋና። ሙዲር ቅስም ዐማር ወወጀዶት ማይ ሲቶ እቅሊም ምግብ አሰይድ ምስግነ ገብረስላሰ እብ ጀህቱ፣ ስካን ዐድ ደርዐዳ መሕገዝ ማይ ሲቶ ምን ረሀ እሎም አሰናዮም እት ልብል፣ ለመሽሮዕ ማይ ክድመት ሰኔት እግል ለሀብ ገአ ምን ገብእ፣ ስካን ሰኒ እግል ልትሓፈዞ ዲቡ ወአግቡይ መትነፈዕ ሰኒ እግል ልተበዖ መክረ። አንሳት ዐድ ደርዐዳ እተ ሀበያሁ ረአይ፣ ቀደም እለ ማይ እግል ሊረዳ 3 ኪሎ ሜትር እግል ልሼበየ ልትጀበረ ክም ዐለየ፣ ወእሊ ህዬ ሰኒ መትዕባይ ወወቅተን ለለአበደ ምነን ክም ዐለ እሸረሐ። አዜ ላኪን መሕገዘን እብ ተማሙ ምን ባለሐ እለን በደ ለዐለ ወቅተን እት ጠወሮት አርወሐተን ወመናበረተን ክም ለአውዕላሁ ሐበረየ። እት ደንጎበ እት ሽቁል ዶር ለአግደው ሰብ ሽርከት ወውላድ ለዐድ ሸሃዳት ሐምደ ተህየበው። ዐድ ደርዐደ ምን መዲነት አስመረ እት እንክር ግብለት 23 ኪሎ ሜትር ራይመት ትትረከብ። እት አቅሊም ግብለት በሐር ቀያሕ እብ ሰብ ምራድ ኖስ ለልትረከብ ተበርዓት ደም ምን ወቅት ዲብ ወቅት እቱ ትትርኤ ለህሌት ዐቦት፣ ሳብቀት ለህሌት ፈዛዐት ለተርኤ ክምሰልታ ትሸርሐ። መስኡል መሕበር ተበርዓት ደም እተ አቅሊም አሰይድ ዑስማን ዐብደልቃድር ምስል አንፋር መሕበር ወሰብ ሽርከት እተ ወደዮ እጅትማዕ ጎማት፣ መሕበር ተበረዓት ደም እተ አቅሊም ምን ልትአሰስ ወቅት ሑድ ድዉር ምንመ ለህሌ፣ ፈድላ ምስል አጅህዘት ሰብ ሽርከት ለገብእ አትፋዝዖት ክምሰልሁመ መትነዛም ዕልብ መትበረዓት ደም ክምሰል ዜደ ዲብ ወዴሕ፣ ዲብ ሰነት 2020 ምነ ተሀየበ ደም ለ92 ምእታይት ሰብ ምራድ ኖስ ለአትበረዐው ክምሰልቱ ሸርሐ። ቀደም መትአሳስለ መሕበር እብ ተበረዓት ልትረከብ ለዐለ ደም፣ ዲብ ዓኢላት ለረከዘ ክምሰል ዐለ ለሸርሐ አሰይድ ዑስማን፣ ዲብ መዲነት ዐሰብ ሕዱድ ለዐለ ወራታት መሕበር እግል ልውሰዕ በርናምጅ ክምሰል ሀለ አፍሀመ። ናይ ዶሉ መስኡል ፈርዕ ውዛረት ዓፍየት እት አቅሊም ግብለት በሐር ቀያሕ አሰይድ መሐመድ አንዋር፣ ደዓም መትበረዓት ደም እብ ምራድ ኖስ ለአትበረዐው ደም ለበዝሐ ምኑ ዲብ ቅስም ውላደት ክምሰል ትነፍዐው እቡ ዲብ ሸሬሕ፣ ለመሕበር እግል ልትደቀብ ለተአትሐዘ ሰዳይት ክምሰል ትገብእ አከደ። እተ መናሰበት፣ አህምየት መትበራዕ ደም እበ ከስስ መሓደረት እብ ሰብ ምህነት ዓፍየት ትትሀየብ ዲብ ህሌት፣ መሕበር መትበረዓት ደም እብ ምራድ ኖስ እግል አደቀቦት ዶር ለአገዱ ለህለው አጅህዘት ወአፍራድ ሸሃዳት ተሀየበዮም። እት ዐድ ሐሴሮ ምዴርየት እምነ ሐይሊ እተ ሐልፈተነ ከረም ደዓም አካሎም እብ በረድ መደረት ለጀሬት ዲቡ መዋጥኒን ሰዳይት እክል ገብአት እግሎም። እት ካርጅ ለትነብር ዓኢለት አሰይድ ህብታይ ክንፉ ለአትበረዐቱ 151 ኩንታል ማሼላ፣ እግል 127 ዓኢለት ክምሰል ተህየበ ወኪለት ኤሪና ምነ ምዴርየት ሐበረት። ሰዳይት ለገአት እግሎም አንፋር እታ ለአትሀየበቶም ሰዳይት ህዬ ሐመደው። ሐይሰብ መተቅብለትና ሐቆ እለ መትዐደይት እብ አክባር ካርጅ እግል አቅብለኩም ቱ። አሜሪካ ወእትሓድ አውሮባ ዲብ ፍንጌሆም ለዐለ ፍንጌር ተጃረት እግል ልባልሖ ዲብ መፋህመት በጽሐው። ውቁላም ሰብ ሰልጠት መዝ እትሓድ አውሮባ ወርኢስ ጆ ባይደን ዲብ ዮም 15 ጁን ዲብ ብራስለስ እተ ለወደው ህድግ፣ እተ ለወደው ህድግቱ ዲብ እለ መፋህመት ለበጽሐው። ክልኢቶም ለጀሃት እብ ቀድየት መዓወነት ሽርከት አፍረዮት ጥያራት ቦይንግ ወኤርባስ ዲብ እትሓዶም ወሱክ ርሱም ጀማርክ ክምሰል ወደው፣ እብ ሰበቡ ህዬ ዕላቃቶም ዲብ መጃል ተጃረት ክምሰል ተሐምረጋ ተቃሪር ለአፍህም። እብ አሳስ እለ ብጽሕት ለህሌት መፋህመት አሜሪካ ወእትሓድ አውሮባ ምና ለአቀረረው ርሱም ጀማርክ፣ ሐድ 12 ቢልዮን ዶላር እግል ልሽጠቦ ክምሰልቱ ተአመረ። እተ እትፋቅ፣ አሜሪካ ዲብ ፈርያት አሉሚንዩም ወሐዲድ እትሓድ አውሮባ ቀደም እላ ለአቀረረዩ ርሱማት እብ ድግማን እግል ልራጅዑ ለለአሽር ክምሰልቱመ ልትሸረሕ ሀላ። ዲብ ፍንጌ አሜሪካ ወእትሓድ አውሮባ ክሉቅ ለሀላ ፍንጌር፣ ዲብ እድንያይት መነዘመት ተጃረት ጨቅጥ ትሩድ ካልቅ ክምሰል ሀላ ለተቃሪር እብ ተውሳክ ለአፍህም። እስራኤል ዲብ ዮም 16 ጁን ዲብ መንጠቀት ቃዛ እት ረአስ ለልትረከብ አህዳፍ ሐረከት ሐማስ ህጁማት ጥያራት ክምሰል ወዴት ልትሸረሕ ሀላ። ለህጁም ረድ ፍዕል ናይላ ምነ ሐረከት ለመጽአት ጻብኢት ክምሰልቱ እስራኤል ሕብርት ህሌት። እለ ሐዲስ ተጠውራት ዐስከርየት ሐቆላ እተ ሐልፈ ወሬሕ ማዮ ዲብ ፍንጌ እስራኤል ወሐማስ እግል 11 አምዕል ለአተላለ ነዐር እግል ልህዳእ እብ ዜረኖት መስር ለአትበጽሐት እትፋቅየት አብጠሮት ዘብጥ እግል ሰልፍ ኢነቱ ቀንጽ ክምሰል ሀላመ ልትአመር። እስራኤል ለህጁማት አህዳፍ ዐስከርየት ሐማስ ለአመመ ክምሰልቱ ዲብ ሸሬሕ፣ ግረ እላመ ክምሰል ተአደቅቡ ሕዝርት ህሌት። እበ ጀረ ህጁም ሐዲስ እት አዳም ምን ገብእ ወመምተለካት ለጀሬት መደረት አስክ እላ ድሊት ህሌት አለቡ። እተ ሐልፈ ወሬሕ ማዮ ዲብ ፍንጌ እስራኤል ወሐረከት ሐማስ እበ ገብአ መትባዳል ህጁማት ወዘብጥ መብዝሖም ፈለስጢንይን ላቶም 230 ነፈር ልትቀተሎ ዲብ ህለው፣ ሐድ 1900 ብዕዳም ክምሰል ተሓከረው ለልትዘከር ቱ። ሐፋነት ጀው ክምሰል በዲራ እግል ተአቅብል እተ ለኢትትቀደር ዲበ ደረጀት ክምሰል በጽሐት ዲብ ምሒጥ አርክቲክ ለገብእ ሕፍዝ ሐዲስ ሐበረ። እብ አሳስ እሊ፣ ምን 20 ደውለት ለአትፋገረው ዝያድ 300 ምኤምረት ለሻረከው እቱ ሕፍዝ ሐዲስ ፍንቱይ ዲብ መንጠቀት አርክቲክ ክልቅት ለህሌት ዛህረት ቅያስ ሐፋነት እት ወክድ ብዕድ ሱድፍት ክምሰል ኢኮን ተአመረ። እብ ሰበቡ ህዬ፣ ኮምራታት በረድ ምሒጥ አርክቲክ ዲብ ልትሳበር እት ማይ ተርቅ ክምሰል ሀላ ለእግል ዝያድ ሖል ለገብአ በሐስ ሐዲስ ለአክድ። ቅያስ መኪክ ኮምራታት በረድ ቅብለታይ ገለብ ክምሰል ዜዳ ዲብ ልትሸራሕ ጻንሕ ምንማቱ፣ እሊ ምን ደዓም ገብእ ለሀላ ሕፍዝ ሐዲስ ላኪን፣ እብ ክሱስ እለ ዛህረት ድዋር ሐብሬ ዋድሐት ክምሰል ትረከበት ለአፍህም። እብ ሰበብ መኪክ ኮምራታት በረድ መንጠቀት አርክቲክ እተ ባካት ለሀለ ክዙን አርዛቅ ጠቢዐት እግል አፍገሮት ውጡይ ጋብእ ክምሰል ሀላመ ልትሀደግ ሀላ። እብሊ ህዬ ድወል ብዝሓት እሊ አርዛቅ እግል ለአፍግራ ክስአት ማል ብዝሕት ክምሰልሁመ ቴክኖሎጂ እት ብጉሳት ክምሰል ህለያ ተአመራ። ሓይሳም መተቅብላትና አክባር ቀደም ነአተምም፣ አርእስ አክባር እብ ድግማን። ዮም እት መራክዝ ክልኩል እበ ጋፍ ሑሳት ላቦራቶሪ 96 መዋጥኒን ኮሮና ቫይረስ ረከበቶም። ወጠንያይ እምተሓን ሳምናይ ፈስል በህለት ጀነራል ዮም 16 ጁን ዲብ ክለ ወጠን ተአንበታ። መድረሰት ቴክኒክ ዊና 297 ደረሳይ አድሐረት። ምን አክባር ካርጅ፣ አሜሪካ ወእትሓድ አውሮባ ዲብ ፍንጌሆም ለዐለ ክላፋት ትጃረት እግል ልባልሖ ትፋሀመው። እስራኤል ዲብ መንጠቀት ጋዛ ለሀለ አህዳፍ ሐረከት ሐማስ ዲቡ ለክፍ ጥያራት ወዴት። ሐፋነት ጀው ምን መራቀበት በረ ገብእ ክምሰል ህሌት ሸርሐ። አክባር ዲብ እለ ተማ።